ཇུ་ལེ། Good morning and salam. ཇུ་ལེ་ཚང་མ་ལ། ཚང་མ་ལ་ཇུ་ལེ། ཏེ་ནེ་དེ་རིང་ཌེ་ཙམ་པ་ནོག། ཧུ་མ་ནི་ཛམ་ཌེ་10་པོ་ནོག་ཡ་ལེ། ད་ང་དང་ལས་ཅི་ཞིག་ཅོ་ནོག་ཡ་ལེ། ལེ་སིང་སི་པོ་ངེ་པོ་ལས་ཤིག་ཅོ་ནེ་ཏེ་མ་བཟང་པེག་ཐེ་ནོག་ཡ་ལེ། ཏེ་བོ་ཡ་ང་ཚང་མ་ང་ཡ་པོ་ཁྲོ་པ་ཚང་མ་ཏེ་ནེ་དེ་རིང་ ཆོས་སྐྱོང་དཔལ་དགའ་རིན་པོ་ཆེ་ཏེ་ནེ་བྱིན་རླབས་ནང་མཉམ་པོ་ཏེ་ནེ་འགོ་འཛུགས་ཅེས་སི་ང་ཞེ་རེ་བ་ཞིག་ཅོས་པིན་ལེ། ཏེ་ནེ་དེ་རིང་དག་ས་ང་ཞ་དཔལ་དགའ་རིན་པོ་ཆེ་མཇལ་ལ་ཆེན་ནང་ཨིན་ལེ། ཇུ་ལེ། ཚང་མ་གོ་མ་ལེབ་ཀ་ནོག། ཏེ་ནེ་ཨི་ཀ་ནེ་པུ་ར་ཀོན་ཊོ་དུས་ཏེ་ཡོད་པ་སང་ཨ་ཀ་ནེ་བྲིཇ་པོ་སོ་མེག་ཅོ་ཟུག། ཏེ་ནེ་ཆ་ས་ཡ་ཤ་ཡ་སོ་མེག་ཡང་དོང་ཞིག་ཡོད་ཏེ་འདུག་ཡ་ལེ། ཡ་རིན་ཆོ་བེལ། སོ་མ་མེད་ཀྱག། དག་ས་ཨི་ཀ་ནེ་ང་དང་འགྲུལ་ཏེ་ཆ་གོས་ས་ནོག། ད་ངའི་བསམ་པའི་ནང་ཨི་ཀ་ནེ་ཀི་ལོ་མི་ཊར་1་ཡོད་ཅེས་འདུག་ཡ་ལེ། ད་རུང་ཀི་ལོ་མི་ཊར་1་ང་དང་འགྲུལ་ན་ཏག་རི་བན་ང་དང་མི་ནཊ་20་འགོར་རན། ཡ་ནོ་ནོ། ཨོའི་ཨོའི་ནོ་ནོ། ཡ་ནི་འགྲུལ་ལེ་ཆེ་ད་ནི། ཅི་ཟེར། འགྲུལ་ལེ་ཆེ་ན། འགྲུལ་ལེ་ཆེ་ན། ཅི་ཞིག་འགྲུལ་པ་སོང་ན་ཁོ་མ་ཧུན་ལ་ཐུ་ན་ནི་མི་སུ་བཏང་ཆ་ནོག་མ་ན། ཕྲུ་གུ་ཞིག་ཁོ་ས་ཆ་ནོག། མོ་ཞིག་ཁོ་ས་ཆ་ནོག་པ་ནི་བདེན་པ་ལེ། སོང་པ་སང་ཏེ་ཀུན་ནི་ས་ར་མི་ཏང་ནི་ནོག་པ་ཏེ་ཏོ་རེ། ཏེ་ནེ་ཆོས་སི་ནང་སྟན་ནི་སྐྱེ་བ་སྔོན་མ་ང་དང་ཕ་མ་ཨིན་ཟེར་རུག་པ། སེམས་ཅན་ཀུན། ང་ཏི་དག་ས་ཀ་ཟུག་ག་སེམས་ཅན་ཀུན་ནི་ཡ་ཤ་ཅོ་ཟེར་ནི་ཏེ་ཟུག་ཡ་ཤ་ཅོ་ཟེར་རུག་ལེ། ཀ་ཟུག་ག་ང་དང་ཕ་མ་ཀུན་ནི་ཡ་ཤ་ཅོ། ང་ལ་ཁྱི་ཞིག་མཐོང་ཟེར་ན་ནང་མི་ཟེར་ཅེས། བོང་ཞིག་མཐོང་ཟེར་ན་ནང་མི་ཟེར་ཅེས། བ་ལང་ཞིག་མཐོང་ན་ནང་མི་ཟེར་ཅེས། ནང་ཟེར་ཅེས་ཨང་བོར། སྐྱེ་བ་སྔོན་མ་ངའི་ཨ་ཕ་མ་ཨིན་ནོག་སེམས་ཅེས། ཁྱི་སྐྱེ་བའི་ནང་ཁོ་ག་ཙིག་སྨྱོས་མཁན་ཙོགས་ལ་ཧ་མ་གོ། སྨྱོན་པ་གོ་ན་ཁོ་ཅང་པ་ཏ་མི་ཀྱག། དཔེ་ཆ་ན་འོ་སྐོར་ན་བཟང་པོ་གཉིས་ཀ་ནོ་ཆུན་ཟེར་ནི་ནི་ཀ་ཡིག་ཅི་ཅི་དང་པེ་ནི་ཀ་ཀོ་དང་ཧ་ལ་ང་ཏི་ཨ་ཕ་མ་སྨྱོས་ཆ་ན་ཁོ་ཅང་བདེ་ཆོས་དང་ཆ་མ་ཤེས་ས། ཁོ་རེ་མ་ཚེ་ན་ཅི་ཅི་དང་ཧྲི་ཆ་ཟེར་ན་ཀོ་དང་ཧྲི་ཆ་ཟེར་ན་ཀོ། དེ་ན་ཙོགས་སེ་སེམས་ཅན་གོ་ནང་ནི་ཨ་ཕ་མ་སྨྱོ་མཁན་ཙོགས་སེ་ནི་བསམ་གོ་ས་ནོག། དགུང་ག་ཙོགས་སུ་ཡང་ཅི་མ་ན་མི་ཡུལ་ཁ་ནས་སྤེ་ར་བཏང་མ་ཤེས་ཀ་ཧ་ནང་གྱུར་བསམ་གོ་ས་ནོག་ལེ། ཡིན་ཅེས་ཨ་ཕ་མ་ཡིན་ཏེ་ཡིན་ནང་ཟེར་མ་ཤེས་ས་ནོག་ཧ་ལ། ཅང་མ་ཤེས་ས་ནོག་དེ་ནི་ཁོ་རེ་འདུག་ཟེར་ནོག་བསམ་ཧ་གོ་གོ་ས་ནོག། དེ་ཟུག་ཅོ་ན་ཀོ་ནེག་ཤན་པོ་ཡོང་ནོག་པ་ལེ། མ་ནོག་སེམས་ཅན་ང་ཏང་ཟ་ཅེས་སི་ཕི་ཡིན་ནོག། གཡོག་པོ་ཅོ་ཅེས་སི་ཕི་ཡིན་ནོག། ལ་སྐུལ་ཅེས་སི་ཕི་ཡིན་ནོག་ཟེར་ན། དེ་ནི་ང་ཏང་སྙིང་ནས་དེ་ཀོ་ནེག་ཤན་པོ་མ་ནི་ཡོང་མ་ནོག་ལེ། དེ་ནི་སངས་རྒྱས་སི་ད་ཨ་བ་བོར་མ་ནི་ཆོས་གཞན་གྱི་ལ་འགྲོ་བ་མ་ནོག། མི་ཚེ་སྐྱིད་པོ་ཞིག་ཡོང་མ་ནོག། བྱམས་སྙིང་རྗེ་འོང་ཉན་མ་ནོག་ལེ། ཧ་བ་བོ་མ་ནོག། དེ་ནི་སེམས་ཅན་ཀུན་སྡིག་པ་ན་སྡིག་པ་ནི་ཧ་ལ། ཁོ་ནི་སོ་སང་ཁྱེའུ་ནི་ཟུག་ཤི་མིག་པོ་ས་སོང་སྟེ་དེ་མ་ཆེ་ལེ། བདེན་པ་ལེ། ད་སོ་བཟང་པོ་ནོག་སྐར་ནི་སྐར་མ་ནི་ཟུག་ཤི་ནི་སྦྱིན་པ་དུ་ཤི་ནི་ཡ་ཤ་ཆོད་པ། ད་དེ་ཤེས་ན་ཁོ་མིག་པོ་མ་ར་ཀྲབ་ཀྲབ་ཀྲབ་ཆ་ནོག་ལེ། གུད་བའི་ཡིན་ན་ཟེར་ན་ཀྲབ་ཀྲབ་ཀྲབ་ཆ་ནོག། ཧ་གོ་ནོག་པུ་ར་ལེ། ཟེར་མ་ཤེས་ས་ནོག་པོ་ལེ། ང་མ་ཏིང་ཏིང་ཏིང་གུ་ལ་ནོག་ལེ། ཅན་ཚ་སོང་ཟེར་ཅན་ཚ་ཆ་ནོག་ཧ་ལ། ཁོ་གྱོང་པོ་ཞིག་ནོ་བ་ཟེར་ཟེར་ལུག་ཤོར་ནོག་པ། མ་ལབ་དེ་ཙམ་བསམ་པ་ཡོད་དེ་ནོག་ལེ། ཁོང་ནང་འདོད་པ་ཡོད་ཀྱག་ང་ཏང་ཙོགས་ལ། གྲུབ་པ་སྟོང་པ་མི་འདུག་ཅེས་ཧ་བ། སྡུག་བསྔལ་མི་མཐོང་ཅེས་སྐྱིད་པོ་དགོས་ཤེས་སི་འདོད་པ་ཁོང་ནང་ཡོད་ཀྱག་ལེ། ང་ཏང་ཟེར་ཉན་དེ་ནོག་ཧ་ལ། ང་ཏང་ཟེར་ཉན་དེ་ནོག། ཨ་མ་ལེ་ང་ལྟོགས་ས་ལ་ཨ་བ་ལེ་ང་ལྟོགས་ས་ལ་ཧ་ལ། ཇུ་ཇུ་ང་ལྟོགས་ས་ལ་ང་ཏང་སྐ་ཆེན་པོ་ཇུ་མིན་ཇི་ཟ་ཆེན་པོ་ཟེར་ཉན་དེ་ནོག་པ་ཧ་ལ། བ་ཇུ་ཇུ་ང་ཨི་ཟུག་ཞིག་ནགས་མ་ས་ན་ང་ཧྲན་ཏེ་སྡུག་བསྔལ་རག་ཧ་ལ། དེ་རིང་ང་མ་ནེ་ཟུག་པོ་འགྲིག་མི་རག། ད་ང་ཕུ་ཀིར་ཀིར་སེ་སོང་རྐང་པ་བོག། ཇུ་ཇུ་ང་ཡ་ཏོ་ཅོ་ཟེར་ར་ཙོགས་ཧ་ལ་ཨ་ཟུག་ཞིག་རག་ཟེར་ཉན་དེ་ནོག། ཁྱི་གུ་ན་རྐང་པ་བོག་ན་ཅང་ཟེར་མ་ཁྱོལ་ཁྱོལ་ཅན་འགྲོ་ལ་ནོག་ལེ། ཧ་ལ། དེ་ནི་དེ་ཅང་ནོག་པ་སྤེ་ཤང་ཁྲིག་སེ་ཁྱི་ཞིག་འདུག་པ་དེ་ཁོ་ནི་སྒོ་མ་ནི་ཁོ་ན་ཤེལ་དམ་ཞིག་ན་གོ་ཧ་ལ། འདོད་པ་ཞིག་ན་གོ་སྒོ་སོང་སྟེ་དེ་ན་གོ་ཁར་ཇི་བོར་ཏེ་ཁྱོག་པ་སྒོ་བཏང་སྟེ་ཀ་ཟུག་ཁར་ཇི་ཞིག་ཁ་པ་འཇིགས་པ། དེ་ནི་མ་ནི་མ་ཤང་ཀུ་ལིང་བཏང་དུ་ལེ་མ་ནི་ཤི་ཅི་རག་པ། སྙིང་ཁོ་ན་ཀ་ཤི་རག་པ་ལེ། དེ་ན་ང་ཏང་ཡིན་ཀ་ནི་མི་ཡོང་ཁོ་ཞིག་གི་རྩ་ལ་རག་པ། ད་ཁོ་ཆ་ན་མི་ཁོ་ཤོར་ཏེ་ཆ་ཆ་རག་པ། ད་ཁོ་ཧ་མ་གོ་ན་ཨ་ལ། མི་འདུག། དེ་ནི་བ་ལང་ནི་ནོག་པ་འདི་པ་ནི་ང་ཏང་འདི་ཁྱིམ་ས་ཕངས་པ། མི་ཟེར་མཁན་དེ་ངན་པ་ནོག་པ་ལེ། ཁྱིམ་ས་ཕངས་ཙང་ཡང་ཀམ་སེ་ཀམ་ལོམ་པ་ནང་ཨོར་གེ་ནིག་ནང་པ་ལ་སི་ཊིག་ཨ་ལ་ཕངས་ཤིག་ཕངས་མ་ནོག་ཀ་ལ་མ་ནོག། བེ་ཀེ་ཇིང་ལ་ཆུ་མེན་ཅིག་ཟ་ན་ཅབ་ཁུར་ཉེ་པོ་ཕངས་ཙང་ནོག་པ། བ་ལང་མ་ནི་དེ་ནི་དེ་ག་ཆ་ཟ་ནི་ཆུ་མེན་དྲི་མ་ཡོང་ནོག། ཁར་ཇི་དྲི་མ་ཡོང་ནོག་པ། ང་ཏང་ཙོགས་ས་མཛུ་གུ་ཆུ་མི་ཀྱག་པ་ལེ། དཔེ་ཉན་ན་མ་ནོག་པ། ནག་ཁུང་ཅིག་མ་ནི་མི་ཀྱག། ནག་ཁུང་མི་ཙམ་ཞིག་ཀྱག་པ་ལེ། ཨི་ཟུག་གུ་ཅ་ནོག་པ་ལེ། ད་དྲི་མ་ཡི་ཀྱག། གྲོད་པ་སོགས་སུ་ཀྱག། ད་མཛུ་གུ་དཔེ་མ་ཡིན་པ། དེ་ན་ནི་ཆུ་མེན་བུ་ཕུ་ཆུ་མེན་བུ་ཟ་མ་ཡིན་པ། ང་ཏང་ཅིག་མ་ནི་པད་ལ་སྟོག་ན་དེ་པེ་ཀེད་བུ་ཕིང་སེ་ཟ་ཉན་ན་ནོག་པ། པེ་ཀེད་བུ་ཟ་ཆ་མ་ནོག་པ། དེ་ནི་པེ་ཀེད་ན་མཉམ་པོ་ཟོས་བཏང་པ། ཆུ་མེན་ན་མཉམ་པོ་ཧ་ལ། སབ་ཛི་ནི་མཉམ་པོ་ཟོས་བཏང་པ། ཀི་ལེ་པགས་པ་ན་མཉམ་པོ་ཟོས་བཏང་པ། དེ་ནི་ཏུ་ཏོ་པ་ལ་སི་ཊིག་ག་མི་འགྲོ། གྲོད་པའི་ནང་ག་མི་འགྲོ། ང་ཏང་ཅིང་གམ་ཞིག་ཟ་ཟེར་ན་ཁུ་ཚུགས་འཇིགས་ས་རག། ཏུ་ཏུ་ན་ག་མི་ཤ་ཧེ་སང་མི་འགྲོ། ཁོ་ན་མ་ནི་ཁོ་རང་ཀི་ལོ་ཀི་ལོ་ཟོས་ཏེ། དེ་ནི་བ་ལང་ཁུ་ཚུགས་ཤིག་མི་འགྲོ། བར་བར་གྲོད་པ་པུ་ར་ཧྲང་སེ་འདུག་སྟེ་མང་ཆེ་དེ་ཁ་ཤས་རུང་དེ་ཁྱིམ་ས་པུ་ར་གང་སེ་འདུག་སྟེ། དེ་ཚོ་བསམ་བློ་བཏང་བ་སོང་། དེ་ནས་བོང་བུ་ནི་ཀྱང་དེ་ཀོ་རི་ང་ཏང་ཡར་རྩེ་རེ་ལ་སྐོར་ལ་ནོག་པ། སྐུ་ན་པུ་དེ་ཀོ་ར་ནོག་ལ། བོང་བུ་གྲངས་མེད་ན་དེ་ནས་ཟམ་པའི་ཀ་ཡོང་ཅན། ཡུལ་གུན་ནས་ཡོང་ཅན་མི་ར། འཇིགས་ས་ནོག་ལ་ཁྱི་ཡོང་ཅན་ན་གསུམ་གསུམ་རུབ་སྟེ་དེ་ཚོ་ཅོ་དུ་བ་ནོག་ལེ། ཤོར་ཉན་ན་མ་ནོག། ཀུ་ཅོ་བཏང་ཉན་ན་མ་ནོག། སེམས་ཅན་ལ་སྙིང་རྗེ་སྒོམ་མ་ཤེས་ན། དེ་ནི་བུ་ཕྲུག་དང་དབང་པོར་མི་ཡང་རྒྱལ་ལ་མ་ནོག་ལེ། སེམས་ཅན་ལ་སྙིང་རྗེ་སྒོམ་ཤེས་དགོས་ས། དེ་ནས་སེམས་ཅན་ལ་སྙིང་རྗེ་སྒོམ་ཅེས། སྙིང་རྗེ་སེམས་ནང་སྐྱེ་ཅེས་སི་ཕི་ཡ་སྒོམ་མེད་ཀ་ཤ་ཆ་ཅེས་མ་ཁག་ཆེན་པོ་ནོག་ལེ། ཙ་པིག་ནགས་སུ་འཁྱག་ཡ་ཅེས་ཟེར་ན་སྔན་མ་ནས་ག་པེ་ཟ་ཉོག་སུ་ཡོད་ན་ཨ་ད་ཚོང་པ་སང་ཁ་ཆུ་གུ་ལ་ནོག། ཧ་གོ། KFC ཟེར་ར་ཅེ་ན་ཁ་ཆུ་གུ་ལ་ནོག། ཌོ་མི་ནོ་ཟེར་ར་ཅེ་ན་ཁ་ཆུ་གུ་ལ་ནོག། ཝ་ཟ་ཝན་ཟེར་ར་ཅེ་ན་ཁ་ཆུ་གུ་ལ་ནོག། ནའོ་ཤེ་རི་མོག་མོག་ཟེར་ན་འོ་ཁ་ཆུ་གུ་ལ་ནོག། ཟ་ཉོག་སོང་པ་སང་། གཟུགས་པོ་དགོས་དོ་མི་ཟ་མི་ཀྱག། པྲོ་ཊིན་མི་འདྲ་མི་འདྲ་ཀྱག། དཱལ་པ་ནིར། ཧ་གོ། ཕྲུ་ཙ་ན་ཚང་མི་ཀྱག། ཤོག་མི་ཀྱག། ཧ་གོ་མོ། སོང་པ་སང་པྲོ་ཊིན་ང་ཏང་མི་འདྲ་མི་འདྲ་ཟ་ཉན་པོ་ནོག། ཤ་ཟ་ཅེས་མ་དེ་པོ་ཅིག། ཅི་ཟེར་ན་ཤ་ཟ་ཅེས་སི་ཕི་ཡ་སེམས་ཅན་གྱི་སྲོག་བཅད་དགོས་ས་ནོག། ཕྲུ་རི་ཕི་ཡ་སེམས་ཅན་གྱི་སྲོག་བཅད་དགོས་ས་མ་ནོག། ཨ་ལབ་སྡིག་པ་ཚང་མ་ནོག་ཀྱག། ཆུ་ཞིག་སྐོལ་ལའང་བུ་ཚིག་ཤེས་ནོག་ཡ། ད་ཡིན་ནའང་ང་ཏང་སེམས་ཅན་གྱི་མི་ན་ས་དེ་མ་ནོག་པ། ཤ་ཞིག་ཕི་ཡ་ཟེར་གཏམ་སོ་ས་ད། ཤའོ། ཉེ་རང་ག་དེ་ཤ་ཟ་ན་ཤ་ཆ་ཅེས་སི་ཚག་པ་ཐོབ། ཤ་ཆ་ན་དེ་ནི་སྙིང་རྗེ་སྒོམ་ཅེས་ནང་སེམས་པ་སྐྱིད་པོ་ཆ་ཅེས་ཚང་མ་རང་གི་མ་ནོག། ཡུལ་ལ་བཟང་པོ་ནོག། ལ་སྟ་ཉེ་རང་ངོ་ནས་བཟང་པོ་ཆོ་རུ་རྒྱ་ཅེས་ཟེར་ཉེ་རང་ངོ་ནས་སེམས་པ་རྒྱལ་ལ་དེ་འདུག། ཡིན་ན་རྒྱ་བའི་ཐིའོ་རི་ཕི་ལོ་སོ་ཕི་བསམ་པ་བཏང་སོང་ཨིན་ཊེན་ཤན་པོ་ཤེས་དགོས་ས་ནོག་པ། དེ་ནས་སོ་སོ་རང་སྐྱིད་པོ་ཆ་ནོག་ལེ་ཐོ་རེ་གྲོད་པ་ཉེ་པོ་ད་ཅི་ཆ་ན་ཅི་ཆེན་ན་ཟེར་མི་རོ་ཁ་ཞིག་ཟེར་ནོག། ཧ་ལ། ང་པ་ཏང་ནོག་པ། ཆེན་ན་ཆེན་ན་ད་ཅི་དགེ་བ་ཅི་ནས་དགེ་བ་ག་རེ་མི་ཞིག་གང་ཆ་གང་ཚོ་ཧ་ལ་ནག་ཤ་རེ་རྒྱབ་གང་ཆ་གང་ཚོ་ཅི་ཆ་གང་ཚོ་ཟེར་ནོག་པ་ལེ། ཨིན་སི་ཊ་གྷ་རམ་དང་གང་ཡོད་ཕེས་བུག་དང་གང་ཆ་མ་དེ་བསམ་པ་བཏང་བཟོ་ཅིག་ག་སྤེ་ར་ནི་ཁོང་ན་མ་ཡང་ཅི་མ་ན་ཁོང་ནི་ད་བསམ་པ་བཏང་བཟོ་ག་སྤེ་ར་ནི་ཁོང་ན་ཧ་མ་གོ་ནོག་པ་ལེ། ཡིན་ན་ཉེ་རང་ངོ་ན་པ་ཏ་ཡོང་དགོས་སམ་ཅི་ཕི་ཅོས་ཏེ་ཡིན་ཟེར་ག་སྙིང་རྗེ་ཅི་ཕི་སྒོམ་སེ། སུ་ཕི་སྒོམ་སེ། ཧ་ལ། སེམས་ཅན་ཟེར་ན་པོ་ཅི་ཕི་ཁག་ཅན་ཡིན་ནོག། སྡིག་པ་ཅི་ཕི་ནོག། སྡིག་པ་རིགས་བསམ་སེ་འགྲིག་དགོས་སམ་མ་ནོག་ཅི་ཕི་སྡིག་པ་ལེ། ཅི་ཟེར་ན་བེ་ཟུག་པ་ནི་ནོག། བེ་ས་ཧ་ར་ཡིན་ནོག་པ་ཧ་ལ། དེ་ཕི་སྡིག་པ་ནོག་པ་ལེ། ད་དེ་ཕྱུག་པོ་མ་ནེ་ཁོ་རང་ག་རི་ན་ཨི་ཝང་འོར་ཁན་ཨ་ཝང་འོར་ཁན་དེ་ཙམ་སྡིག་པ་མ་ནོག་པ་ཅི་ཕི་མ་ནོག། ཁོ་བེ་ས་ཧ་ར་ཡིན་མ་ནོག། ཁོ་མུན་ལ་སོང་པ་སང་ཕྲུ་གུ་ཙི་ལེ་ཙོ་ལ་གང་ཟེར་མ་ན། ཧ་ལ། མུན་ལ་སོང་པ་མུན་ལ་ཐོང་པ་སང་མ་རི་རི་ལུས་ཏེ་ནོག་ལེ། སེམས་ཅན་དེ་ཕི་སྙིང་རྗེ་སྒོམ་དགོས་ས་ནོག་ཟེར་དགོས་ས། དེ་ནས་ཁྱོད་རང་ངོ་ནས་ཟུག་ཀ་ནས་ཀ་ལ་ཆར་ཆར་རུ་ཟུག་ཅོ་རུ་ཟུག་པ་སང་དེ་ང་ཅི་མི་གུན་ན་སྐུལ་མ་ཅོ་ཅེས་ཧ་ལ་ཡིན་ནོག་པ། ཁྱོད་རང་ངོ་ནས་ང་སྐུལ་མ་ཅོས་ཏེ་ནོག། ཧ་གོ་མ་གོ། ངས་ཁྱོད་རང་ངོ་ནས་ཆོས་སི་སྐུལ་མ་ཅོས་ཏེ་ནོག། ཁྱི་གུན་ནས་ཏོ་ཅོས་སི་སྐུལ་མ་ཁྱོད་རང་ངོ་ནས་ང་ཅོས་ཏེ་ནོག། སྙིང་རྗེ་སྒོམ་ཅེས་སི་སྐུལ་མ་ཨི་ཝང་ཅོས་ཏེ་ནོག། ཧ་གོ། ཁྱོད་རང་ངོ་ནས་ང་ཨིན་སི་པ་ཡར་ཅོས་ཏེ་ནོག། ཅི་ཟེར་ན་ཐོ་རེ་ངས་ཟེར་ར་ནོག། ལ་དྭགས་པའི་ཕྲུ་གུ་ནང་ཚང་མ་སོག་པོ་མི་རུག། ཁ་ཤས་གྱོང་པོ་འདུག། ཧ་ལ། ཁ་ཤས་མ་ཡ་ལ་འདུག། ང་ཡ་ས་ཕྲུ་གུ་ཧྲ་ལེབ། ཨ་ཁོ་ནི་ཅུ་སི་ཚ་པོ་འགྲུལ་ཏེ་ལེབ། ཅི་ཕི་ལེབ། ཨེ་ཀ་ཅིག་ཅི་དེ་ཅི་མགྲོན་ཅིག་ནི་མེད་ཀྱག། མ་ན། ཨེ་ཀ་ཅིག་ང་ཏང་ཕུཊ་བོལ་སེ་ཅི་ཞིག་ཕི་ནི་མ་ན། པབ་ཇི་སེ་ཅི་ཕི་ནི་ཚོགས་སེ་མ་ན། ཧ་ལ། ཁྱོད་རང་ངོ་ནས་ཟུག་ཤིག་ལས་ཅོ་ཟེར་ནི་ཨེ་ཀ་ཅིག་བྱིན་རླབས་ཞུ་ཅེས་སི་ཕི་ཡ། ཧ་ལ། ཨེ་ཀ་ཅིག་ང་ཏང་ཟུག་ཞུ་ཅེས་སི་ཕི་ཡ་ཆོས་སི་ཕི་ཡ་ཟེར་མོ་ཟེར་ཅེས་ཧ་ལ། སོང་པ་སང་ཁྱོད་རང་ངོ་ནས་ང་ཨིན་སི་པ་ཡར་ཅོས། ཨོ་མ་གོ་ང་ཨིན་སི་པ་ཡར་ཆ་ར་གྲོགས་པོ་ཆ་ར། ཅི་ཟེར་ན་པར་པར་ང་བསམ་པ་བཏང་ནོག་ཁོ་ར་ཁོ་ང་རང་ཇ་ཝན་ཅིག་ཡིན་ནོག་ཡུལ་ཅིག་ནོག་ལ་དྭགས་པ་ཆ་ར་ཡ། དེ་ནས་པར་པར་བསམ་པ་ཁོ་ར་རོགས་ད་ཅིག་ང་དེ་སྤྱི་ཚོགས་པོ་ཙ་པིག་ཞིག་གི་སྐྱིད་ལ་འདུག་ག་ལ་བསམ་པ་ཚོགས་ལ་ལ། དེ་ནས་ཅིག་མང་མང་མི་མང་པོ་ཞིག་དེ་ཞིག་ཚ་ན་མི་རུག་ག་ལ། སོ་སོ་རང་གཅིག་པའི་པར་སོ་ནལ་ཨ་ཇེན་ཌ་མ་ནས་སོ་སའི་ཊི་ཕི་བསམ་པ་བཏང་ཉུན་མ་ནས་མི་རུག་བསམ་པ་ཅིག་ན་ཚེར་ཁ་ཡང་རུག་ད་དེ་ཟ་ནས་ཉེ་རང་ངོ་ཚོགས་ཐུབ་ན། དེ་ནས་ཚེ་པོ་ཁམས་སང་ཆར། ཁྲིམས་ར། སྙིང་ལང་མོ་དགོས་སམ་ན། སྙིང་ལང་མོ་ཡོད་ན། དེ་ནི་ཀོན་ཕི་ཌེན་སི་པོ་ཧྲན་ཏེ་ལུས་སམ། མི་མང་ཆེ་ཀོན་ཕི་ཌེན་སི་ཅི་ཕི་ཡོང་ནོག། ང་ཏང་གཞོན་ནུ་མང་པོ་ཅིག་དག་ས་lack of confidence ཟེར་མི་ར། ཅི་ཟེར་ན་ཀོན་ཤེན་སི་སྙིང་པོ་ལང་མོ་མེད་དེ་ནོག་ལེ། དེ་ན་ཁོ་སྙིང་རྗེ་ཡོད་དེ་ནོག་ལེ། སྙིང་ནང་ཀོན་ཤེན་སི་ལང་མོ་ཡོང་ནོག་ཟེར། ཧ་གོ། དེ་བས་ཚང་མའི་སང་སྟེ་མགོ་མ་འོ་ཤ་ཆ་ཅེས། ནིའུ་ཡར་རེ་ཟོ་ལུ་ཤན་ཟེར་ཏེ་ན། གལ་ཏེ་ཉེ་རང་ཤ་ཆ་ཏེ་ན་མ་ཡིན་ལ། ཙ་པིག་པའི་ཊྲའི་ཅོས་སང་། ཤི་ན་ང་ཟེར། ཡིན་པ་དང་ཆོག་ཡང་ས་ཟེར་ཅང་ཅང་། བདེན་པ་ཅང་། ཁྲིག་ར། ཅ་ཉེ་ན་ང་མ་ཡིན་ཤ་མ་གོ་ཟ་པེ། ང་ཅ་ཉེ་ཁྱོང་ཅི་མི། Thank you. ཇུ་ལེ། དེ་ནས་བདེན་པ་རང་དེ་ནས་དག་ས། དེ་ནས་རིན་པོ་ཆེ་མཇལ་ཏེ་དེ་ནས་རིན་པོ་ཆེ་དེ་ནས་ཚང་མའི་སང་དེ་ནས་གསུང་ཆོས་དེ་ནས་སེམས་མ་དགའ་ཅེས་པོ། ཏེ་ནེ་ག་ད་གསུང་ཆོས་ཏེ་ནེ་མགོ་ནེ་བཏང་སྟེ་མཇུག་ཚུགས་པ་ཏེ་ནེ་མ་སེམས་མ་དགའ་ཅེས་མོལ་ལ་མཛད། ཨིན་ནའང་ཏེ་ནེ་ང་ཏང་ཚང་མ་ཏེ་ནེ་སེམས་ཅན་ན་ད་དག་ས་ང་ཏང་ཌོག་ཕི་ཌིང་ཅོ་ཟ་ནེ་ཏེ་ནེ་ང་ཏང་སེམས་ཅན་ན་སྙིང་རྗེ་ཙོགས་ཤིག་སྒོམས་ཏེ་ཏེ་ནེ་ང་ཏི་ཅོས་ཏེ་ནོག། ཏེ་སོང་པ་སང་ན་ཏེ་ནང་ཀོ་ཏེ་ནེ་ཏེའོ་མོལ་ལ་རག་རིན་པོ་ཆེ་སྐུ་མདུན་ནེ་གི་ང་ཏང་ཚང་མ་གལ་ཏེ་སེམས་ཅན་ན་སྙིང་རྗེ་ནང་སེམས་ཅན་ན་བྱམས་སྙིང་རྗེ་སྐྱེ་ཅེས་སི་ཕིའ་གོ་མ་ཁྱེར་ཏེ་ན་ང་ཏང་ཤ་བཅད་དགོས་ཤེས་མ་ཁག་ཅན་འདུག་གསུངས་རག། ཏེ་ནེ་བདེན་པ་རང་ཏེ་ནེ་ཤ་བཅད་དགོས་ཤེས་པོ་མ་ཁག་ཅན་ཨིན་ནོག། ཏེ་ན་ཙོགས་ཏེ་ནེ་རིན་པོ་ཆེ་སེ་ཏེའོ་མོལ་ལ་རག། མདང་འདི་ར་ཏེ་ནེ་ཙམ་ཚོད་མ་རྒྱལ་ལ་རྒྱལ་ལ་ཐོབ་ཨིན་ནོག། ང་ཏང་མ་ནེ་ཤ་ཟ་ཅེས་སི་ཅང་དགོས་དོམ་ཞིག་ང་ཏི་གཟུགས་པོ་ཏེ་ཙམ་ཞིག་མེད་དེ་ནོག། ཏེ་སོང་པ་སང་ན་ང་ཏང་ཤ་ཀུ་ལེ་ཀུ་ལེ་ཤ་བཅད་དེ་ཏེ་ཞག་ག་ང་ཏང་ཚོད་མ་མི་འདྲ་མི་འདྲ་ཚོད་མ་སྔོན་པོ་ཟ་ན་ཏེ་ནེ་ང་ཏང་པིའོར་ཝེ་ཇི་ཊེ་རི་ཡན་ཅིག་ཅོ་ན་ཏེ་ནེ་ཏེའང་ཏེ་ནེ་མ་ཏེ་ནེ་སེམས་ཅན་ནི་ཐོག་ག་མ་བྱམས་སྙིང་རྗེ་ཆ་ཅེས་འདུག། ཏེ་ནེ་ཏེ་ནང་མཉམ་པོ་ཏེ་ནེ་ང་རང་ཏེ་ནེ་ད་ཤ་བཅད་དེ་ན་ནིང་2020 1st January ནེ་ཕར་ལ་ཏེ་ནེ་ངའང་ཤ་བཅད་པིན། ཏེ་ནེ་འདི་ལ་ནེ་ཏེ་ནེ་1st January ནང་ང་ལོ་གཅིག་སོང་། ཏེ་ནེ་དག་ས་ཚུགས་པེག་ཏེ་ནེ་ང་ལོ་གཅིག་ནང་ཏེ་ནེ་ཟླ་བ་གཅིག་ཆ་གཅིག་ཙོགས་ཤིག་སོང་། ཏེ་ནེ་ཏེ་ན་ནང་མཉམ་པོ་ཏེ་ནེ་ངའང་ཏེ་ནེ་མ་སེམས་མ་ཐད་པོ་ནང་ཏེ་ནེ་མ་དགའ་མོ་ཚོར་ར་རག།